ကျွန်တော်ကဘာဖြစ်လို့လုံးထုတ်ခိုင်းလိုက်တယ်လဲဆိုတာဒီမှာသိကြလို့ပါဝေစိုးလိုက်ကပြောမပြဘူးလားဟင်ဒါဆိုလဲကိုကပဲပြောပြမှာပေါ့မင်းစင်တူကိုတဲလက်ဆက်ဖို့အတွက်ကွန်ပျူတာစာထုတ်တာမှားတော့တယ်ညမကိုကလည်းမှားဆိုရင်ဘယ်လိုအမှားမျိုးကိုမှပြီးခံလိမ့်မရှိဘူးမင်းစာထုတ်တာတန်300စာ ကိုယ်တို့ပို့ရမယ်အရေးထွက်တဲ့တန်400ပူသွားတယ်ဒါကြောင့်မင်းကိုအလုပ်ထုတ်ပြစ်လိုက်တယ်အဲ့ဒါကျမအမှမဟုတ်ဘူးနေသူတွေတကယ်လို့မှားရဆိုရင်လဲကျမပြောင်းလဲမှားတာမဟုတ်ဘူးကိုအကြောင်းပြတဲ့ကိုစိတ်မဝင်စားဘူးများမို့ဘူးရလတ်ကိုပဲစိတ်ဝင်စားတယ်မင်းလုံးလိုက်တဲ့မှားကြောင့်ဒုက္ကုမဏီရငွေတွေနဲ့အချိန်တွေအလားတက်ဖြစ်ကုန်ပြီပြီးတော့မင်းအလုပ်ထုတ်ခံလိုက်ရတဲ့အတွက်မင်
ดาเพียงบาด้วยมิยะกုံตึกขาด้วยกูสิทธิ์ไม่ก้าวมาอูยังอยู่กูไม่อยู่ฉิ่งเมียเมียถ่ําไม่ไปเนี่ยด้วยกูถ่ําไปแล้วสิทธิ์ไม่ก้าวมาดูว่าพี่มนาป้องคนเนี่ย ดูลงงานนี่อารมณ์สิบีเอ๋ย้อนล่ะเลยอ่ะเอ้อกูย้อนล้อเสียอ๋อติดติดหมดด้วยจั่นๆนี่กูว่าจั่นๆนี่ปีสอนเลยจั่นๆจริงๆจริงๆสกายแท้เดียวนี่แหละเฉยๆย่อมๆล่ะเปียวจ้องป่ะเลยกว่าเนี่ยแหละฮะอูล่ะรุ่นเลยดิยุมาสิวเลยไม่สิวเลยลุซันน่ะยောက်ล่ะป่ะเอี้ยกูกองมานี่ติดจริงๆลงนี่ล่ะเนี่ยถั่วล่ะ กูนี่ตุเรงอ่ะตู้กูเอาลุกขึ้นไล่โหดิจนกูลาบีน้ากูนี่ดิเนาะพี่เอาลุกเปลี่ยนข้างเนี่ยเปียวพี่ล่ะดิอ๋อจนกว่าเค้าไม่จ้องพี่พี่ล่ะล่ะถ้าจ้องตู้กูตองกูนี่ตุเรงกูไรงะเอาลุกขึ้นไล่ทาสุอย่างเนาะเอาลุกเปลี่ยนยากูไม่เหมือนเล่นๆลูกเปียวแค่ดิกองมาเนี่ยฉันจะมาแล้วเหรอ ฉันน่ะก็อยู่ๆเส้นฉันน่ะล่ะจ้ะมันเลียเนี่ยที่มานาไปอิจฉาใส่อ่ะตุ้มมีบ่าอยู่สิดีล่ะไม่ใช่จ้ะเราตุ้มเงเงเลี้ยงๆก็ไปส่งตัวชาเลยอดอลุเตะดูก็ไปตุ้มตะมีอิงเลือดสร้างชอกล่ะแกล่ะตุ้มโดนน่ะแม่บ่ดูได้ล่ะโดนนั้นหน่อยนี่เด้ นั่นน่ะนี่ส่วนเนี่ยบาลุเปียวมาแล้วตัวเลยกบ้าจี้ลงเนี่ยสู่เราไม่สิไม่สั่นตุ้ยมิลูกกว่าอารมณ์คอมมูนิตี้อ่ะเลยตะกบ้าลงเนี่ยปัดตะนี่แหละมะล่ะเนี่ยเนี่ย ทีหลังนี่ป้าล่ะเนี่ยเอาลุกขึ้นไปแล้วตู้เอาลุกจ้องจ่อบ่บาผิดดีเลยนี่เนี่ยมูลีลงๆแม่สู่กระเดียตะบ้อจักแก่ล่ะมาบ่ฮู้จ้ากูปูร้องกองดีเลยมูลีน้ายาล่ะบ่หึมูก็ไม่คันจะมาหนีเนี่ยหนีรู้สิมาจ้าบ่มาบ่ผิดไปเลยมูติ๋ยวแถวมาย้วยไปแล้วเอาลุกขึ้นคันอ่ะมูอ่ะดีแล้วบาผิดลูก แล้วตอนนี้มันมาผิดเนี่ยแหละหึมูอ่ะลุกผมมามองอ่ะมูนี่เนี่ยอลุกผิดขึ้นแทนเราลงมาไม่คันเจินน่ะอลุกเปลี่ยนไปแล้วมามูก็ตามเปลี่ยนทั่วขึ้นมามูตัวเนี่ยอลุกยกจิตตามนี่รอมูจริงๆแกมูนี่ดีลูกจองกองเนี่ยคณะทุบไปเลยหรอล่ะมูบ้ามาอลุกไม่ลุกเว้ยทีนี้ไม่เสียเอามาเปล่าไล่ซ้ายไปต่อไล่เนี่ย
在找得到你那个问题你还年轻呢爸妈随你们看来好不啦嗯你刚来面目没有过楼边看来的谁过别人哪来了没有过楼边看来的那边还傻逼没楼真了好这爸那边有人家吗边走的面目好的阿龙啊，路边看了嘞，他这路边的路亚路的盘尼贝亚嘞，是吧？我来山上路鸟啊，你我路皮中啊嘞，阿家路皮不是说你的，可路边看到嘞，阿家看嘞是你的呀么？啊，阿妈没在屋上，他今天好忙嘞哟，阿来是吗？你路皮路，阿在哪啦？阿在哪叫阿罗？你刚在多大里嘞？啊还骂了你不能就被卡的啊我听着啊我念着了你不能就当我念着了我就让你们烧鸡母你等你我念着了你当我对了你OK OK 吧你的水表票挂的呀子今天我们女女推推你了咋啦小娃比了这事嘞今天帮我们妹妹哦一边女生就看她嘞白菜爱了啥今天还得我还没啥来都加入了对吧喏哎呀女女啊谁看了她咋多吧哦女咋的我妈让我们妹妹要几个喏他嘞，你怕会他嘞，路鱼。怎么嘞？你咋么讲呢？啥事都叫他们妹，讲嘛嘞？
တယ်ဦးရဲ့ဘုံနေမကောင်းတော့၃ရက်တောင်ရှိသွားပြီအဲ့ဒါနဲ့ညနေရောင်းရပြန်လာရဲ့ဟာဒါဆိုကိုဖုန်းဆက်တာမှန်သွားတာပေါ့ကိုကလည်းကိုဝန်ထမ်းကြီးရဲ့တမ်းမယူဘူးယူဆိုင်လေးရှိတယ်အဲ့တော့ညမမူလည်းခွင့်ယူလေကောင်းကောင်းနေကောင်းမှရုံးပြန်တတ်ဖို့ဟုတ်ပြီလားဟုတ်ကဲ့ဒါပဲနော်ညမမူဆောင်လို့ပြီးမဲ့ကိစ္စမျိုးမှမဟုတ်တာလုံးတက်တာပဲကောင်းပါရဲ့ဦးကသူရဲ့အဟောတော်လားမြတ်မို့ဘုကိုကပို့ပြီးအော်နေတာမင်းနေကောင်းတော့ပြီမလားဘာဖြစ်လို့ရုပ်ပြမတက်တာဟိုဟိုလေဟိုမပြင်းတော့ရုံးမတက်တာဆက်မလာရင်ဦးသိရတာပေါ့ဗျာစန္ဒရှိတို့တပတ်လုံးရုံးမတက်ပဲနေခြင်းနဲ့နေနိုင်တယ်မြတ်မမအကြောင်းကိစ္စရင်လည်းပတ်သက်ပြီးကိုအားလုံးစိတ်ဝင်စားတယ်မြတ်မမရုံးမလို့တက်တယ်ရုံးမလို့ဆင်းတယ်ရုံးဆင်းမှဘယ်ကိုဝင်လဲဘယ်သူတွေနဲ့တွေ့လဲအားလုံးစိတ်ဝင်စားတယ်ရှင်းရှင်းပြောရရင်ညမူမူကိုစိတ်ဝင်စားတယ်ဟိုးဦးဦးဟိုးမို့မို့လေကိုရှင်းစားစကားပြောနေတာပါမင်းသူ့ကိုလှုပ်ချုပ်တယ်ပြီးတော့ကောက်ခါငယ်နဲ့လှုပ်ပြခန့်တယ်အတွင်းမှုရာလူပြေးတယ်အဲ့ဒီရဲ့နောက်ကွယ်မှာအတိတ်ပဲတခုရှိရမှာလို့မထင်ဘယ်လိုအတိတ်ပဲလဲလို့မထင်ဘူးဟာမထင်တဲ့လူဒီကိုရောက်နေတာပေါ့ကွာတခြားသူတွေကမင်းများမှုကိုစိတ်ဝင်စားနေကြတယ်လို့ထင်ကြည့်ပြီးနေတာမင်းကြောက်ငါသိနေလို့ပဲမင်းဟာအကြောင်းအကုန်မသိသေးပါဘူးငွေစိုးနိုင်ရာမင်းအကုန်သိသွားအောင်ငါတခုပြောလိုက်အောင်မယ်ငါဒီနေ့နှိမ့်လေရပဲမြတ်မုံမုံကိုရည်စားစကားပြောလိုက်ပြီဟာဒါဆိုရင်ငါစဉ်းစားပူချက်သွားပြီသူလေမင်းတို့လူမျိုးကမြတ်မုံမုံကောင်းပါလေကိုရည်စားစကားပြောရဆိုတာတကယ်ကိုမယုံနိုင်ကြပဲမင်းညည်းဦးတည်တယ်မလားမြမမူရဲ့ချစ်လှစွာသောတော်ညီနီးရဲ့နာမည်အရင်းကနန်းမင်းသာပြီလေပြောင်းသွားတော့လိုက်ရှာကွာမင်းကဘယ်ရောက်နေလဲလို့ဒီမှာလာစိန်ကြနေအောင်ကွာကိုတင်တို့သွားပြီလားအဲသွားပြီကွာသူတို့ကွာပေါ်လောင်လဖန်ကောမြို့တက်ပြေးကသွားဝင်တယ်သူတို့ဥမျိုးနေတာကွာအဲကျင်းလာဆိုတော့သူတို့က
มาเลยมีแต่กับเปียวไปป้าไปต้องไปซ้ำไปกว่าก็ร้องขอพี่ดีกว่าอย่างไม่เป็นไรไม่ต้องอะไรอ๋อมาเลยชิมเอากว่าตัวร้องก็ต้องไปดูงาเสกไปเที่ยวเมืองซานเลยงาเที่ยวมาชิบภาษาดีกว่ามากกว่าเฮ้ยเมื่อที่พ่อเนี่ยอู้มาเยี่ยมทุกจีเนี่ยนักการศึกษาดีสักครั้งยาวกาซาตะขากุตะขา ดีพอเนี่ยเยลูไม่อยากกูอ่ะนี่จูนี่เลยเรามาดีพอเลยเนี่ยปัตตาบีแสดงทุกสิ่งอ่ะไม่สู้อ่ะกูนั่นไม่รู้เรื่องว่ะนี่นี่เนี่ยแม่พี่ส่งอ่ะนั่นเลย แต่เมื่อตุ้งเนี่ยเนี่ยชีสามหอบกว่าที่พงเดียตุ้งพงในสูบไหมตัวเงาปีธาลามุนแต่พี่เมื่อตุ้งพงเบียวอะไรบ่เปล่าเลยชิดเดียวเลยฮึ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 ฮ
ူနဲ့ငါပတ်သက်ခဲ့တဲ့အတိုင်းအတာတွေမှာမင်းပြောတဲ့အချက်ဆိုတာမပါဘူးငွေဆိုးလိုက်ဒါပေမဲ့သူ့ကိုငါလက်ထပ်ယူမယ်ဟင်နေတော့ငါမျိုးဆိုင်ရဘယ်လိုလဲသူကငါကိုခါခါတီးတီးမုန်းတယ်ပြီးတော့ငါကိုအောက်တန်းစားဆိုပြီးတော့ထင်သေးတယ်နှိမ်တယ်စော်ကားတယ်他叫我参到我就扎的我参到了的那家都给我的德龙列杀起的你的没下下我们收你们为出来你都得出来你们你留给别人偷领到把你进来路里也高妈妈给别人进来他叫我你都得出来你们追给他就给他လေဆိုတော့အမြဲတမ်းမလင်းနိုင်ဘူးသူလေအချိန်တိုင်နေဝင်ရမှာလေဒါထုံးစံပဲကွာနောက်တော့မှာဘယ်တော့မှနေမဝင်စရာဝင်ဆိုးလိုက်ဒါတော့ငါနေဝင်တော့လဲဘယ်တော့မှကြည့်ခုချိန်ဟာစပြီလေသူတွေရဲ့ဘဝမှာလုံးဝရှုံးဆိုတာမရှိစရာဘူးကွာမမအင်းဒီမမလာတက်လေလိုက်ပို့ပေးမယ်ဒါပါတက်ပါညမမကမမလို့စီလာလိုက်တာထင်တယ်ဟုတ်တယ်ဦးမနေ့ထက်ရောက်နေပြီအခုမှပြန်နေဆိုတော့စကားတွေတော့ပြောပြမှာပေါ့ဘာအကြောင်းနေလဲဟမ်ဟိုဘာရလို့မဟုတ်ပါဘူးဟိုဒီတော့ဦးရဲ့အဲ့ဒီဟိုဟိုဒီဒီထဲမှာကိုအကြောင်းကမပါဘူးလားကိုမြတ်မုံမူကိုကြီးစားကားပြောတဲ့အကြောင်းလေးကိုပဲမင်းကလေးကမှဇီးစားစကားမပြောခဲ့ဘူးကိုဘုရားမှာပထမဦးဆုံးဇီးစားစကားပြောခဲ့ဘူးတဲ့မင်းကလေးဟာမြတ်မမူလေအဲ့ဒါတော့မြတ်မမူအလေးအနက်ရှော့ကဲကိုတခုခုပြောပါအောင်မြတ်မမူ
ก็เปล่ามาแล้วอูยอภิเดคุกูบ่ชิดเต็มชิดผู้สู่ล่ะมิวอืมเอ้าไผ่มึงไม่เจอได้ปูเกอะสุยกูก็ไม่เจอว่ามั้ยปรมาอุซงกูมีองค์ตระเดียวนี่เนี่ยเปล่าอ่ะมันน่ะแหมมึงจงเปลี่ยนตะ ก็มูลกำมาเล็กๆกูฉิดเด้สร้าอ้อลูกป้อตามมาอ้อเด้ไม่ใช่แบบอย่างมึงเลยกูมิ้งกูตุ่ยเด้สิ่วนซาเด้ต้องฉิดตัวดาเมียวดาเพ่กูอ่ะมุตะเก๋ฉิดเด้ป้อเนาะกูมิ้งกูตะเก๋ฉิดเด้จินเน่อเต้เด้ก็ฉิดเด้ตะเน่ไม่ตุ่ยอย่างมันเน่เน่ล่อ เจ้าตัวเดียวมาเลยอู้ฮาร์ดเวิร์กกูจิตุเตียนอะไรอู้หมดเกลือชิดเต็มสุดลูกบอลลูกแกลงมึงจะหมดเปลี่ยนตัวแม่สุดสิ่งที่ทำยังไงกูหาเป๊กกิ๊กสาวมาเจ้าตัวเนี่ยมันเลิกตัดในตู้ดีหาเจ้าด้านนั้นมาไม่พบกิ๊กสาวเองกิ๊กสาวเองลีลีเนี่ยตุ้ยเอง ลีลีนั่นเนี่ยส่งเช็ดเส้นซ่าเส้นซ่าปีเดียร์เลยมาพิชิตเอาเข้าเตะพอได้เตะอันนี้ตัวเรียนมุ่งไปที่มาไม่มุ่งไม่อยากกู้ด้วยไปกู้ยืมจี้สิมันเงินทุกไปแล้วมันนั่น
ที่นี่อะไรก็เลยเนาะอูอูเอียนี่อะสุโรที่นี่อะไรอ้าลงยี่นี่อะไรเนวินาวเลยที่เรนนารีอันนี้จีนี่อะไรติดก้ามาไหมเนาะมัวเลยเนวินาวจะเส้นเส้นจีนี่อะไรทำไมไม่เห็นเลยเว้ยอูอ๋อเนวินาวจะไหนအမုန်းဆုံးပဲနေဝင်နေဆိုတာချုပ်ငိမ့်တဲ့ဘောကြရှုံးတဲ့ဘောကိုကဘယ်တော့ငါမှရှုံးနေခြင်းတဲ့လူမဟုတ်ဒါကြောင့်နေဝင်တာကိုကိုမကြည့်ဘူးကိုဘဝမှာနေဝင်တယ်ဆိုတာမရှိစေရဘူပါသေးလေဘုရားသစ္စာမင်းပြောတာလည်းမမောလည်းပြောတော့ရမလားကြားလိုက်တာကွဲဒါမှမဟုတ်မမရဲ့လုံးလေးရဆိုတော့ဈေးနဲ့ရှောက်ချင်ပြီလို့နေမှာလားမေဟမ်ဘုန်းကြီးပါလိအာအေးအာမင်းရရလည်းလည်းไอ้อะไรกวยอะคุมาเลยปอลาတော့เลยมิมิซ้อมอยู่เนี่ยตะค้ามาก็ปอมะลาတော့ลาเสร็จแล้วก็นั้นหน่อยนี่อะคุต้าอีอ่ะจ้องนี่ย่อต้าเนี่ยวินาโหด้วยซิซิเนี่ยเนี่ยไม่ชอบผิดตาเมมอจันโรงงานเนี่ยแหละตะเพ็ดเนี่ยสออ้าเดี๋ยวไม่ใช่ป่าววินาย่อจ้องมีตั้วบีล่ะไม่ตื่นตาจ๋าบีพี่ตั้วบีเลยบีแมคานิกเนี่ยเว้ยคุเราทีนี้ไล่ลาอูมรู้เนี่ยอะบีซาเคสชิงดาราเนี่ยเว้ยจังแก่ตาฉันเนี่ยโอ้ญาติหมูเดียวก็ไม่ตื่นป่ะล่ะเปลี่ยนตัวเลยดิญาติหมูเนี่ยชื่อด้วยนั้นหน่อยนี่บลูญาติซีซั่นท่าเลยบ้างแน่มักเองไอ้หนองเยรู้บ่ารู้บ่อ๋ออือบ้ามาไม่ซีซั่นยาได้บ่าวบ่ผิดลุเลยโอ้ตะคู่ญาติซีซั่นท่าพี่ตาชื่อตะล่ะลูกว่าซีเซนท่าราไม่ซีเซวุสุยวนะเนี่ยญาชาราไปจินลูกเดี๋ยวตะโบยะเลยพี่ก็เอาไอ้หลูไปซินซาท่าเลยดิเดียวเนี่ยเดียวก็เลยอตวินดีดิสู้บ้ามาเปล่าเสียไม่รู้หรอกบ่เออแน่นๆนี่เนี่ยญาหมูเนเน่บัวตีข้าวพี่เสียจินเลยอตวินจัดจีเปล่าเอาเลยก็ไม่สู้รู้บ่าวตะแกลูกญาหมูไม่ยินวุสุยเนาะตามตากะอเมียนซงซีเซนไล่ฉินเลยโอ้น่าชาจิเมลิเฮ้นี่ติเกมมอตบอไม่ถูกไหมบ้าเลยมอมาสิดูชื่อนี่เนาะวันละโหยับแท้เลยสู้ไปเนาะหอล่ะมอหอบไปนี่Thank you.
你呢？我没对你别个吧啦？你是做什么收入啊？谁收呀啦？真讲起来啦，这啥？个人家学对，伢也记得吧嘞？苦了，我收下这个。 你妈讲，不比你妈讲气人了哈！我吃多，你妈没给啦呗？这个路，我到底要路用哪去呢？我学习对没看懂啊？哎，你，哎，我没去是要，我当然嘞。 妮妮，对我对的来，我可拉个么来呀？你，人家叫来的么？妮妮不对的来你吧么啦？我问哪个哈？妮妮哪个还没好不啦？妮妮，对我对的，该看没？这开路，这宝么都是呀，切个切对。我奶奶介绍我妮的路苗。 妮妮，你没干过没？奶奶，哈哈，谁来的妮妮耶？妮妮，对我，这婆没叫我做，妮妮现在来，没来看没？他们，妮妮都这样的，这婆叫妈妈妮妮耶，对哩，这婆没不，嗯，我如果你担心，我没对。 我公你办线路就掉出了，我后天就掉个，该看见那出来，你没得，不比你那么，伢子稍微配点设备，就不比我这农民丢哪里？丢点配追了，这边得要麻烦，哎了。 你呢？对呀，完蛋了，你呢？对呀，完蛋了，你呢？没办法，不行啊！你呢？不稳定，出的事，你呢？还得不要吧？不稳定，不稳定。多难了你个，都买了五多多，七十了呗。
ဦးတီတော့တူမာလေးဆိုတော့တုံးမြောင်ချစ်ရှာမှာနော်ကဲဟိုဦးတို့ချင်းမသားကနေကြာအောင်နော်ဖြစ်ရတယ်။ဘုံလို့စင်တန်းလို့ရှင်မောင်တန်းတယ်လည်းပဲပါတောက်ဖြစ်ကျူးစားပြီးရင်ဖြစ်ပြန်အဲ့ဒီခါတောက်လို့နင်ကကြိုကြည့်ပြီးနေကျူးစားမိတ်ကိုသိန်းတို့လည်းခီးရပန်းလာကြတော့ဒီနေ့တော့အနားလို့ကြောင်းတော့ဟုတ်ကဲ့ဆရာသူလေးကကိုသိန်းသားဟုတ်ပါတယ်နာမည်ကတော့ခေါ်လာကျွန်တော်နာမည်သူရပါဦးအဲဟိုဆရာဦးဆိုလဲရပါတယ်ကွာသူရသူရသိကောင်းတဲ့နာမည်ပဲကွာကိုသိန်းဒီသားတယောက်ပဲရှိလားဟုတ်ပါရဲ့တယောက်ပဲညနေမှာပဲအေးစေးစေးစကားပြောကြတာပေါ့ဗျာဟုတ်ကဲ့ပန်ခဲ့ရေပန်ခဲ့ခင်ဗျာလောက်ဝင်ကြလောက်ပေါ့ကိုသိန်းတို့နေဖို့နေရာကိုလိုက်ဖို့ပြတတ်တာကွာโอเคสึกจ๋าจ๋าไปบ่จ๋าเนาะลาจ๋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 าเนี่ยพี่อ่ะเลยรู้อัดแต่ปิสิเจอเลยรู้แล้วดิเปลี่ยนมาเลยเอ้กว่าเปลี่ยนกูนี่ลงน้องเฮาเจอเนาะอย่างโอเคငယ်တို့တတိယမဆိုးပါဘူးသဘောကောင်းလို့ရတာပဲเนาะအေးဒီအိမ်ကြီးပေါ်မှာကဆရာထွန်းတယောက်ပဲသဘောကောင်းတာကွာဇန်တဲ့လူတွေကတော့ဟုတ်လားအေးဆရာထွန်းကပါမန်ကုံငယ်မျိုးကအလူကျိုးစားပြီးတော့ကြီးပွားချမ်းသာလာတဲ့တတိယကွာအဲ့ဒီတော့လူမှုရေးနားလေတာပေါ့ကွာထက်ရောအော်ရောပြည်ပြုံဆက်ဆံတတ်တယ်။ဆရာထုံးကတော့ဒေါ်နန်းမောင်ခန်းကတော့ဆွေကြီးမျိုးကြီးတွေကပဲ။အဲသူတို့မှာသမီးနှစ်ယောက်ရှိတယ်။သမီးကြီးနန်းဒီဝီကိုတလောကတဲ့မိုးကုတ်ကတထေသားဒေါက်တာတင်မောင်နဲ့အိမ်အောင်ချပေးလိုက်တယ်။အဲဟိုအငယ်မနီနီကတော့မင်းနဲ့ရွေတူလောက်ပဲရှိတယ်။သူ့နာမည်ကဒီနီတဲ့လား။ဟိုအပြည့်အစုံကတော့နန်းနွယ်နီတဲ့။ဒါပေမဲ့တိန်လုံးကနီနီလူပဲခေါ်ကြတာပဲ။တောင်းတာပေါ့။ကျွန်တော်နဲ့ရွေတူဆိုတော့တငယ်ချင်းတယောက်ရတာပေါ့ဟေးတငယ်ချင်းဟုတ်လား
Joe, Joe, you money a balloon. Tell me, do you are it? Never do me do it. People do me to look your own. Eh? Nee. Nee, I'm not going to go like that. But look, I'm going to go like that. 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 ไอ้นาโลอ่ะงาหนีๆลูกขอล่ะฉันสนุนเนี่ยขอจ้ะล่ะเนี่ยไอ้ตาแลไม่เข้ากูงาไอ้ตาไม่เข้าเนี่ยหนีๆลูกขอเว้ยไม่ใช่กูอะทุทะเพียงหนีลูกอไคเสียเดียวกะปู่พี่ขอเว้ยไม่ใช่กูอีหรอนี่งาก็ยกตัวเอ็ดเสร็จซะมั้ยอะเสร็จแลไม่เข้ากูเอ้าล่ะเนี่ยสั่นซะ ฮ่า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 ฮ
အဲ့ဒီတော့မင်းသူနဲ့အဆင်ပြေအောင်ကြည်တာနေပြီတော့အဆင်ပြေဖို့အထိကျွန်တော်မစဉ်းစားရပါဘူးကြာဘာလို့ရေးနေတာလဲကွာကျွန်တော်ပြင်းလို့ပကြီးဆွဲနေရပါဘူးကျဆမောင်ကမေမြေဘယ်ဆိုးလို့လို့တနေ့နေပေါ့မြေခဲတဲ့နေဘာလို့ဒီလောက်တောင်ဖြီးပြီးဆွဲထားတာဟိုကျွန်တော်အကျင့်ပါနေလို့ပါကွာပြီးတော့ကျွန်တော်ပုံဆွဲလို့ရှိရင်လည်းအဲ့လိုမြင်းကြောင်တွေထင်းနေမှာကြိုက်တာဩအရင်တော့ဖောင်တွေနဲ့ဆွဲနေကြပဲသူဖောင်တွေကပျောက်သွားတော့ခဲတဲ့နေဖြီးဆွဲတယ်ဩဒါကြောင့်လားညုံကကို့မှာဖောင်တွေဟောင်းနေရှိအောင်လားမသိဘူးအဲ့တော့ကိုရှာလို့ရရင်ညုံပေးဟုတ်လားသိကောင်းတော့ပါကွာကျေးဇူးပါပဲ你要换咯OK你不就你的话你不得来你不及摔路亚了 OK 结束对吗来哥ဒီပေါက်တဲ့ခိုးထားရမလားဘာဘာပြောလဲဒီပေါက်တဲ့ငါပေါက်တဲ့ဟဲ့ပြည့်လားနေခိုးထားရမလားမလိမ်နဲ့နော်နင်တော့ရမ်းမစွတ်စွဲနဲ့နော်အဲ့ဒါကခိုးလာမဟုတ်ဘူးငါ့ကိုတမောင်လက်ပေးထားတာနေမြုံသွားမေးကြည့်ပါလားမေးလာမလို့ပါဘူးကိုနဲ့နဲ့ပေးတာကြောင့်ဘာမှမရှိဘူးခွေခွေတဲ့လို့ဝခံလိုက်ပါဘာလုံးဝခံမှာလဲငါခိုးလာမဟုတ်ဘူးတခေါက်တခေါက်ခိုးနဲ့ခိုးနဲ့ငါခိုးလာမဟုတ်ဘူးလို့ပြောနေတယ်မလားနေခိုးလာနင်းနေဘာပြည့်နေတာလဲငနေပေါက်တဲ့လေသူခိုးလာတာဟောဒီမှာမဟုတ်ဘူးမမအဲ့ဒါကျွန်တော်ခိုးတာမဟုတ်ဘူးကျွန်တော်ကိုတမောင်လက်ကပေးလို့ကျွန်တော်ယူထားလိုက်တာဟုတ်တယ်နီနီရဲ့စောစောကနေကိုလာကသူ့အပေါ်နေပြစ်ချပေးလိုက်တာမှတ်တွေ့တယ်ဒါနည်းနည်းပေါက်တယ်ပဲကိုနဲ့သူ့ဘာလို့ပေးရတာလဲဩနစ်ကျိုးလို့မသုံးမဲ့ဒီတိုင်းမဲ့ပြစ်ထားမဲ့သူ့ပေးလိုက်တော့ဘာဖြစ်လဲနီနီကမသုံးချင်လို့ပြစ်ထားတာသူ့ပေးဖို့မှမဟုတ်တာ
俺刚给他们都不背了，把皮嘞。我不要。俺家那房子没地都修出来家吧？那房子是来便宜我吧？俺没修吧？对嘛？你这房子没我的房子洗的，你破烂路老家的，哪里了？俺这是那边地方给建楼去了，不要那么好不？俺这是那边地方，谁路？哼，你该没打比水，俺建没路去，你搁哪嘞？ 那我赶紧不，来到哪里？哎呦，今朝这地方没内情了，我呸！哎，怕别人来管他。今朝地方你呀，表来没表，谁来没钱呢？哈哈哈！路说了，表扬马进内情路，别批判我们来大爷。 过年多呀，大爷嘛，你也嘛不过。皮皮呀，爹也嘛出来吧，他都也，大爷你也不过。大妹妹，爹妈没让你过，皮皮谁没过过过？ 大爷，谢有，阿皮对比了，先生他吧。阿皮六九三六比我送没过。阿皮六九三比没，都比你那啥呢？不如送你嘛嘞，阿皮。哈哈哈哈哈！阿皮先生比他吧，大爷。谁阿通表比了？阿皮公开一边冒没过。啊，皮包没了，阿皮啊。哈，怕叫么皮呀，马路。 俺没么么一个呢呀，鬼跟伊拉在搞嘛，阿哥。大妹，阿皮面露呢呀，真那么么一个呢，我露嘛好多不。哈哈哈！干毛来说了，地面露呢露呢，毛那毛不大耶。阿皮嘛，将军屋里阿对中呢，俺娘就是的。阿皮地烂呢地烂屋里，伢是没比毛露伢的，谁不么的咱们的大爷？嗯，阿皮露就啥露露，伢的么？ 出钱出一张比收没大。阿库长，是不是我赔了他比比？老老子，哦，阿皮伢的拉啥的呀？我奶奶啥比收他嘞？好的，是不比了你？阿皮侬爹也叫恁那边大爷。 你们人比较身上的那种嘛？嗯，明个里头要个小家里头要个，怕别个江门猛的呀，那时候身上。嗯，啊，钱嘛要猛嘛吧？啊，江门是不行，啊，江西不行啊。哎，你江阴啊嘞？那龙哪？把我说漏了嘞？第六啊，哦，明早报我五百万的现金。 哦，钱呢？蒙哈，那楼那哈那边没偏看，谁先来的？你那边路？啊，钱没有，等你呀嘛变送过来。哎，哎，你路变送过来了，也是一个老高毛一样嘛。哎呀，怕这边的孤单。没有蒙你这说的高毛里啊，钱没有没有变起来那呢，说的对不对？哎，大妈们，都要没对这个，没有钱的路，啊，江门蒙你的皮嘛不？
ကျွန်တော်မုန်းနေတာနန်းနန်းကြီးဗျအေးငါကလည်းသူ့ကိုပဲဆိုလို့နေတာဗျာခွေးလေငါအဲ့ရပေါ်မှာကြီးလေးပါသွားတယ်ခွေးလေပါခြင်းနဲ့ပါမှာပေါ့အဲ့တော့ဘာဖြစ်လဲဘာဖြစ်ရမလဲနင်တို့ကစီးမကံမလွှတ်ထားပဲငါကစီးမခံနိုင်ဘူးနောက်တော့ကအသေးလိုက်ရမယ်အဲ့ဒါပဲအောင်မရဲ့ရဲ့ရိုက်ကြည့်စမ်းရဲ့ရဲ့ရိုက်ကြည့်စရာမလိုဘူးရိုက်ချင်လုံးလုံးကိုလိုက်ရိုက်တာမမီတို့ကံကောင်းသွားတာနော်နောက်တော့ကအဲ့လိုမမိပါနဲ့ဆူတောင်းဒါပဲဒရိုက်ပါပါလူဘာဝါလို့နောက်ကခွေးကိုဖြစ်ရဖြစ်ကြည့်ဒီမှာလာပြီးချိပါတယ်ငါခေါင်းပေါ်တက်အိတ်တယ်အဲ့ဒါနဲ့ဒေါသပြပြီးရိုက်လိုက်တာသိမနာပါဘူးပြပြလေးဘာကြည့်ကြည့်လေလေအခုပေါ်ပြီးချိတော့ရောက်ကိုင်းနေပြီနေငါအမြင်ကတ်တာနဲ့ပေါ်ပြီးတမီရဲလို့လိုက်တာမလားဟုတ်ပါဘူးကဘာဟုတ်ပါမလဲနေရလေဒရိုက်ဘာပါပြီးသိပြီးအောက်တန်းကြာတာပဲလက်ချေတခြားနေကိုရိုက်ပါလားဘာလို့ချိတော့ရေးပြီးရိုက်ရတာလဲဟမ်ဒေါသဖြစ်နေတဲ့အချိန်ဘယ်လိုနေရရွေးပြီးဆိုင်နေမှာနေမရွေးနေပြီမင်းငါကရွေးလိုက်တယ်နေကငါသားကိုရိုက်တယ်ရိုက်တယ်ရိုက်တယ်ဘာဖြစ်လဲနောက်တစ်ခါတော့မထိုက်ရရလောက်အောင်မယ်ဟဲ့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 နေကငါပါးကိုရိုက်ရပြီမယ်ငါကနင့်ပါဆလာလေပြန်မရိုက်ရပါဘူးနန်းနန်းဘယ်နဲ့လဲပါ
ားရိတ်ခံရတယ်လို့ပဲနားသွားတယ်မလားဟင်အဲ့ဒါနစ်စော်ကားမှုတွေလျှော်ကြည့်ပဲဒါပေမဲ့ဒီလျှော်ကြည့်လေးတစ်ခုတည်းနဲ့ငါ့ပေါ်စော်ကားသမားတွေငါမကြည့်နိုင်သေးဘူးထက်တန်တဲ့လျှော်ကြည့်တစ်ခုငါ့ကိုထပ်ပြီးပြရလိမ့်မယ်အဲ့ဒါပါလဲဆိုတော့တနေ့ကျရင်你哪不得太阳没难为你我下昂修家没你连中昂昂托比的口路是随给的再把大地要呢你得太压力哎呀你搞那么随你要骂他了大伯你以为呀把这念了嗯我还没搞明白吧一别就来了啊你去找我对呀嗯没有啊表子也行啊表吗没有谁表子了对呀今天不找吗谁在吗表你这不孤单的咦高呢要家属的阿里路被骗你啊八股白银三呀银三呀我老白管那些人的种种谁在展开那样管那些阿皮阿皮阿皮来一个等你这老白的股票就来好的这个阿皮把票来呀干嘛路爹你踢开你们是老婆那哪里有啊但是你没有啊比我给不大要家属啊就拿着面罗个人这样看来呀罗干嘛把妈妈提名好过啊阿龙得喊下去呗得要那屁吧得喊下去得要那屁路下去呗
ते खाया ने मुबादत दे कई सारे उच्चनों ते यहाँ ने मछली नहीं उगता है ऐसा ही हो मैं मुआ अम्मियां जूसा बोटे तो आलू मले सामा को तुम्हारे दुआ तो डिजाइन ही रूप बिजी हुई हो मैं भी मेरे जावो कई सारे लोग से न्याय जाने दे उपिरो अम्मी नांगा ले मैं उसे काबियो दिया शिलो इंजे हु कहना लाखे भाव ปากิสาเมนูเป็นแบบที่พี่ว่าจะชิมที่มาบ่เนี่ยดูอ่ะไม่ดีใจไม่ทวนนะจีมูชูบีไว้ซะเลยแล้วบาผิดหลุดเลยเมงอ่ะซีงอ่ะเปลี่ยนละกะซะสุดแล้วซีงอ่ะโยคะปูรีฟาที่ป้าละแกนั้นดีอยู่เยมวยเกินซะคลีกูกู้มาสุด ดูก็เปล่าล่ะนั้นด้วยนี่ก็อมีนางอุตรีไปล่ะอะแล้วจะอมีนางก็แม้งอยู่ยีมูชูไว้ซะแลบีมาหล่นไล่ไปเลยหน่วยนี่เมนเพดด้วยอันที่โยเลสิไม่ก้าวมาหมองตุยายดีมาเลย เดวิดมีพ่อเลยเกิดมาลูกก็ชุบนี่หรอกูเต็งไอ้ด้วยกูดีเลยอ่ะอ่ามาไม่มีไหนมึงกวยโอเคจนเราลาเลยไปดาบีแม่อัตตุบะเกิดซะอ้าอสงอันติโยตองอยู่บ้างมั้ยกูเยี้ยจี้โหรอดูตะหลอกเปียวพอตะคูเว้ยอันติเปียวจิอันติโยไอ้มา เดวิดก็มีเรื่องมวยลูกมิงลาชูเนี่ยได้เฉยอ้าวมิงลาผิดตัวมาซูเลยดิรออัตตุบะลาเมเรเอเดริวมองดูยามเดมาเรเอคันโกกอฟีจะแพ้ยีอาลุงลูอัตตาวมาลุงเปียวอัตตุบะกลับพิมพ์หมดแล้วฉันเนี่ยมาทูบาเนี่ยอันติโยเอ็งอัตตุบะเอ็งลูเนี่ยตัวมา ตัวลูกบ้านตัวน้องเล็กบ้านเนี่ยอันนี้ลูกพี่สี่เดียวกันจุดอาลูกบีบมาไหมเต็มหัวเลยตั้งยังไงจะไปบ้าเรื่องพี่งาเราต้องไม่จ้าวกว่าพี่นาย ไม่ส่งเพื่อจะกูเปลี่ยนใจซะมาส่งเพื่อเชื่อสุดาเปลี่ยนมุขชาละมุกอะกางเดาพอมุขชาละไม่เอาไปบุตรยาดีมาไม่เอาไปไม่ใช่หรอกพี่แม่ทุเรศนี่พาไปเลยกว่าแม่มาเข้าเข็นจะจูงอะไรเลยทุกวันเดียวกูไหนนะพี่รอไม่เดียวเท่กูอากูกูพี่รอ ก็ชีเราบอกกูอยากพูดสุดาโซโลนี่ดีเลยโซราฮะน่าจะอะไรสายจะน่าดูเอ็มย้ายต่อที่จะพูดยังไงน่าดูบ้ามาเสียมันบุบันเองนี่กูเกิดตัวมาแล้วเราจะอะไรไม่รู้กูอากูเปลี่ยนเมย์นี่ละพี่ไม่อยากดีแต่พี่ไม่รังสีนี่ดีหรอตัวเสียดีสีเนี่ยมันไม่พันละสีมาพาแค่แค่ไปดูดี จะนอนนั่งสบกูได้ไงนี่ปุยอ่ะซาปุยอ่ะมาปุยอะไรเนี่ยเสียตาเนี่ยที่นี่ยังหาทั่วทั้งจีนสุดอ่ะมองปุยอ่ะมาเยอะเจ็ดกูเสียโอเค ชีวะเลยอ่ะยืดเจ็บยังไงหมอกูอ่ะจันโอ้ชีวะชนะจันโอ้บ้างกูจะเอาไปกูจะไปชีวะดูเดียวจูดาจีจันโอ้ฮึไอ้กงเนี่ยยืดเจ็บเลยมองตุยาที่เราชนะเป็นยังไงหนอเลยอุกุบีบาลเลยขนาดนี้เราหมอกูอ่ะมองตุยาอยากได้ยาด่าอุกุบีบาลเลยบาดด้วยเลยอู
मैं फिर सोने के साथ निन्ना जी बोली चन्ना डर में डूबा हूँ हाँ भाभी रोले माँ तू याद नहीं याद आई थी मुझे चेसू डे मारे बु चन्ना याद नहीं याद आई था बाले सूरा चन्ना बाता चन्ना सुम्पा बीड़ा अरे याद नहीं याद आई था उले यू नहीं आओ चन्ना मुझे मिली चूसा मामा उसे पसंद चन्ना यूबिया से यूबिया चन्ना उकुन जुबा ตาเดียวเพียงอ่ะจูซาไปปีเองอ่ะนิสิอยู่เปลี่ยนล่ะไอ้ขาจ่ายนี่ง่ากูช่วยสักกูไม่ได้
မင်းကြီးသူ့ကိုသဘောမကျဘူးလားမင်းကြီးဟိုတခုခုပြောနေပြောမှာမဟုတ်ပြောချင်လို့နင်းကြီးအချိန်ယူနေတာပေါ့မင်းပြောခဲ့တဲ့စကားမမိသေးလားမင်းတို့တော့သဘောမကျရင်မင်းကြီးစီစဉ်တဲ့အတိုင်းမောနာထမယ်ဆိုတာလေမို့ဘာသူနဲ့သဘောမတူနိုင်ဘူးမင်းကတောင်းပြချက်ရှိလို့လားတရှိရပါဘာမင်းကြီးမှာအကြောင်းပြချက်တွေအများကြီးရှိတယ်တခုကနန်းရည်နီရဲ့မျိုးစစ်ဟာကိုမီခိုင်းစိတ်တရားမူလက်ထောက်ွယ်ရှိလို့ပဲအခိုင်းစိတ်ဟုတ်တယ်လို့နေသူရဲ့ဆွေလူဟာတစ်ချိန်လုံးကမိမိတို့ရဲ့အခိုင်းအစေတရားဖြစ်ခဲ့ဦးလေသူ့ဖေကမိမိတို့ရဲ့အထွန်းပါပေါ့သူကတော့လူကြီးတွေခိုင်းတည်းများလက်တူလက်တောက်ထုတ်ပြရတယ်မုံလုံးနေနေအမေလုံးလုံးရောင်းလို့တကယ်လို့ရောင်းရတယ်လေထားတော့ဒါခိုင်းလို့လက်ချောင်းတည်းမထင်ပါဘူးနေနေအစီကတရားဖြစ်ခဲ့ဘူးလို့လက်မထောက်ဘူးဆိုတော့ခေကကုန်လို့ပါပြီနေနေရဲ့လူတယောက်ကတချင်တော့ဘာဖြစ်ခဲ့ဘူးလဲဆိုတာထဲအခုဘာဖြစ်ရလဲဆိုတာပုံမအရေးကြီးပါလေအတွက်ချက်တူတူပုံမတက်လို့ရှိပါဦးနီနီတောင်းပြီမောင်ပြောတယ်လို့တိတ်ထိပစ္စုပ္ပန်ကပုံတန်ဖို့ရှိရင်ဆိုရင်ပစ္စုပ္ပန်တည်းအနာဂတ်ကပိုအရေးကြီးရနိုင်မယ်ဘူးညီတို့ဘာဖြစ်လာလဲဘလို့ချိန်ကလှမ်းလာလဲဒါမျိုးရဲ့အကြောင်းမို့ချစ်တတ်တယ်အဲ့လိုမုန်တိနေနင်အားတိအားကြောင့်မဟုတ်သူနဲ့သဘောမတူနိုင်ဘူးနင်တို့အိမ်မာနေတော့ဟာနင်နဲ့သူနဲ့မတည့်ကြဘူးအဲ့ဒါကြောင့်သူနင်နဲ့မုန်ကိုရန်ယူထားခဲ့တယ်ဘလို့ချိဟိုးတဲ့ဆိုရင်နင်မျိုးမုန်တာလေနင်မျိုးခွေမရိုက်ခင်ရိုက်မဲလို့ကြွေးကြော်ပြီးမှတမင်ရက်ခဲ့တာနင်မျိုးအရာထွက်သွားတော့လေမင်းတို့လက်စားပြန်ချင်မေးလို့ကြွေးကြော်ပြီးမှထွက်သွားတာအခုတော့မို့ချစ်သူအနေနဲ့မင်းကြီးအိမ်ရောက်လာတယ်ဒီကိစ္စတိုက်ဆိုင်မှုလုံးဝမဟုတ်ဘူးရိုးသားမှုတစ်ခုမှမပါဘူးဘုမင်းလေးနဲ့ပြောမယ်သူမို့ချစ်တာလုံးဝမဖြစ်နိုင်ဘူးမမလောက်ခံနေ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 ပြောတယ်လို့မျိုးနေနေတော့ကလစားချေုံနဲ့မမချစ်ဟဆောင်ခဲ့ရဆိုတော့မလုံးဝလက်မခံဘူးနေနေရဟိုဦးကလည်းအဲ့တော့ဒီအောက်တဲကြတဲ့လူစားမျိုးမဖြစ်နိုင်ဘူးနေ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 တော့မကြင်နဲ့လို့မမချစ်ဟဆောင်နဲ့ဦးကဘာကျုံးမြတ်တွေရသွားမှမလို့လဲနေနေရဟမ်အဲ့ဒါရောသူပြစ်ဆုံးဖြစ်မှာပေါ့မို့မူဟာတစ်စိမင်းမျိုးထိခိုက်မှာကြည်အောင်လုပ်နိုင်တယ်မူဟာမင်းမျိုးရဲ့အားနည်းချက်ပဲအဲ့ဒီအားနည်းချက်စီကိုသူကချစ်ကတ်တာပေါ့အနည်းဆုံးမို့ကြောရရုံပြန်သွားရင်ပဲမဖြစ်နိုင်ဘူးနီနီအဲ့ဒါတော့မဖြစ်နိုင်ဘူးโอ้ดิแกนี่แหมโอ้ดิแกโอ้โอ้โอ้ไอ้ลูกทําไมลงมาบ่นี่นี่มึงเอามาหลอกนี่เดี๋ยวจะต้องยุ่งกินเนี่ยล่ะแหละตู่ฉิกูตีท้ายตู่ช่างติ๊ดติ๊ดเสียไม่รู้บ่าวนี่นี่โอ้มึงตู่ติ๊ดฉิดเด้ตู่อะไรมึงติ๊ดฉิดเด้မို့ကြောရအောင်ကြင်ရတာဆိုရင်သူမို့လက်ထပ်ဖို့အဆင်ပြေရောရေးရမလားနင်းနေဟမ်အခုရော
तू आज ये वेगे लूटा हाँ तुम ये वेगे लो शे निनी उस बागी साने लाडू लिया हो माले निनी ये नबीरो एके उल्हा आउने बुमुरो आलू दिए ऐसे चियो तू आज क्या कमाऊँगा निनी हाँ दिमे रो मिम्मा दिया हुआ जो जा दिया हो ने छाले दा हाँ ऐनी जो जाये शिमा डूटो अन्य खाले दा बे नेतू रहा मो लिट्टा लामे सुई ऐरा हा तू ये सोसो जों लिट्टा चिमु बे डिरा मो तो लिट्टा याव निनी लोगा तो बाबा डूने हु मो तो ऐसे क्या बा डिरा वो नन्हे लिट्टा बा จนเอาเองอยู่ตะกูตะกะจั่วหยอกชี้เม็ดลาได้ด้วยเจซุติมาโดนนั้นน่ะจนเอาตะกูกูเอกันมาบ่แกปู่ตอกละเอตอกนี่บาดิอู้นี่ตูเลยจม้าตะกูกูตอกกูลาละบ่เข้าป่ะถ้าเพียงโดนนั้นน่ะจั่วหยอกละเจ้านี่นี่
ရှင်အောက်တန်းကြတဲ့အပြုတ်မှုတွေရှက်တန်းကရပ်ဖို့ကျမလာပြောလာပါနှစ်ပေါင်း20ကျော်ကြာခဲ့ပြီတော့နန်းတွင်ဘင်းကုတ်ကိုကူးချိန်သည်အချိန်သေးတော့ချော့တွေ့တော့မှာလားကျမဘယ်တော့ကမှရှုံးတွေ့ခဲ့ပါဘူးဦးနေသူတွေခလေးတာတာမိခလေးတယောက်ရဲ့အနာဂတ်ကို ညံ့အောင်မလုပ်ကျင်ပါနဲ့လို့ကျမတောင်းပန်ပါတယ်ပြီးတော့မုံနဲ့ကျမရဲ့ဆက်ဆံလေးကိုလည်းကြိုပွဲအောင်မလုပ်ကျင်ပါနဲ့မောဟာကျမရဲ့ဘဝပါမောဘဝရှိရတွေ့ကျမအများကြီးစဉ်းစားထားတယ်အများကြီးလည်းမျှော်လင့်ထားတယ်သူ့ဘဝကိုခြေကျော်လက်ချော်အဖြစ်မခံနိုင်ဘူးသူ့ကိုအမျိုးထဲကကောင်းလေးတယောက်နဲ့နေရာချပေးဖို့ ကျမရည်ရွယ်ထားတယ်။ကောင်းနေရကျွန်တော်လုပ်လို့မှာကျမမို့ပါထက်လိုက်မယ်အောင်စူးစမ်းမယ်။အဲ့ဒါညံ့မှုမှုနဲ့ပတ်သက်တဲ့ရည်ရွယ်ချက်ပဲ။ပိတ်ကောင်းတဲ့အခြေအနေမှာတော်နန်းလို့။နောက်တောင်လို့လဲကောင်းတယ်လို့တကယ်လုပ်ဖြစ်ရင်လဲပိတ်ကောင်းမှာပါ။တကယ်လုပ်ဖြစ်ပါသေးလို့လဲကျွန်တော်ဆုတောင်းပေးပါမယ်။တခုတော့ရှိတယ်။ဒီစကားတွေကကိုယ့်ကိုပြောမယ်စား ညမမှုပြောပါမှာကျမမို့လည်းပြောပါရှင့်ပြောရတာရှင့်မို့အပေါ်မှာလှည့်စားနေတာပြီရှက်တန်ကရက်စီချင်လို့ပါဒီပါဟုတ်တို့နန်းတို့နေကြီးကိုကမျက်မှောက်မှုလှည့်စားနေတယ်လို့ဘာဖြစ်လို့ပြောနေတာကိုသူ့ကိုတကယ်ချစ်တာမဖြစ်နိုင်ဘူးလားမဖြစ်နိုင်ဘူးဘာဖြစ်လို့လဲဆိုတော့ ရှင်မအချင်းရှိဘူးဆိုတာကျမသိနေလို့ပဲရှင်မအညိုးကြီးမှုတွေလက်စားချင်လို့မှုတွေအာဟာရတွေလည်းရှိတယ်မို့ချစ်တဲ့အချင်းမရှိဘူးရှင်ကျမကိုလက်စားချင်နေတာနဲ့မို့ချင်းကခဲ့ရမဟုတ်လားဟင်အဲ့ဒီလိုရည်ရွယ်ထားရင်လေရှင်ရက်တန်ကရက်ပါရောက်ရဆန်းဆန်းတခြားမျိုးတော့မ ငါပြန်လာတာနန်းနယ်လေးမင်းကချစ်တယ်ဒါကြောင့်လက်ထပ်ချင်မင်းကိုလက်ထပ်နိုင်မှုတွေကငါသွားပြီးစူးစမ်းလာအခုငါယူချက်ဒီအားလုံးပြည့်သွားပြီမင်းကလက်ထပ်ပြရ ထွက်เสียရှိတယ်အဲ့တော့ဓမ္မစာဝယ်စားတွေကိုအစင်းနဲ့လုတ်ပြီးတော့အိတ်နဲ့ထည့်ထားလိုက်ဟုတ်ကဲ့ကြာဒါနဲ့ဆရာကြီးသွားနေလို့ကျွန်တော်ဟိုကောင်မင်းရှင်သွားဆောင်ရမှာဆိုသွားเสียမလို့တော့ပါဘူးကွာ၃ရက်လောက်ဆိုလုံလောက်ပါမင်းလည်းဒီနေ့အဲ့ဒီအစီမသွားနဲ့တော့ဟုတ်ကဲ့ကြာ
နေသူတွေမှာကျမနန်းလွယ်နေပါဦးနေသူတွေကျမရှင့်မြေဟုတ်တစ်ခုမြည်ချင်တယ်တိတ်ခက်ခက်ခဲခဲမြေကုံမျိုးမဟုတ်ပါစေနဲ့လို့ဆုတောင်းရတော့မှာဒီမေးခေါ်မမေးခင်မှာရှင်မို့တကယ်ချစ်တာဟုတ်မဟုတ်ရှင်ပြပြစေဒီပါအောင်နန်းလွယ်နေရဲ့လွန်ခဲ့တဲ့3ရက်လောက်ကပဲကို့မှာချစ်မရှိပါဘူးလို့မင်းဆက်ဆက်တော့ခဲ့တယ်မလားကျမအဲ့ဒီလိုပဲယုံကြည်ထားလို့ပါဦးနေတူလေဒါပေမဲ့ရှင်ကရှိရင်ထင်မှာအချစ်ရှိတယ်လို့ညာယူဆထားရင်လောခဲ့တဲ့အနှစ်20ကျော်မိမတယောက်ကိုရှင်ဘယ်လိုများသဘောထားခဲ့တယ်လဲဆိုတာကျမသိချင်လို့ပါလုံးငွေရတဲ့နှစ်20ကျော်ကဟုတ်ပါတယ်ဦးနေသူလေးလုံးငွေတဲ့နှစ်20ကျော်ကမိမပါရှေ့ပြန်လာလို့လက်မထက်ပဲစောက်ဆိုင်နေတဲ့မိမပါရှင်ကသူ့အနိုင်ယူဖို့ကြိုးစားနေတဲ့အချိန်မှာသူကရှင့်ကိုအရှုံးပေးဖို့ရှင်ပြန်လာလို့စောက်ဆိုင်နေရတာนี่บ่าวโกตี้ตะหลอกกะมีเล็ดแทตั้วเกบีบะล่ะชีกงแลไอ้เล็ดแทปวยติ๊กแค่ยะหลูล่ะอูนี่ตูเลยมิ้นสู่หลูดาบ่าอติเป็นเนี่ยนูชิชินี่บ่าไอ้เล็ดแทปวยอ่ะจม้าเยตะบ้อตุนญีมาบ่าเป็นจิ้นปะแกดาพี่อ่ออามีมุไม่ชิเป็นปี้ซ้องตั้วเลยเล็ดแทปวยบ่าအတဘောမတူဘူးသူတွေမင်းရဲ့လုံပြတ်ဒီပေါ့ဘယ်တော့မှမကောက်မှာခဲ့ဘူးအခုတခါတော့ငါကွန့်တယ်မင်းရဲ့အာဃာတတွေကတိတ်ဆုံးရောက်လုံးနေတယ်ပြီးတော့တိတ်ပြင်းထန်လုံးနေတယ်ဒါကတော့ငါခံစားခဲ့တော့ငါလည်းတိတ်ပြင်းထန်နေတာကိုဝေဆိုးလိုက်ရဒါပေမဲ့အဲ့အရာတွေကအတိတ်မှကြံခဲ့ပြီသူတွေမင်းတို့ကပတ်သက်တော့ညမှမပါခဲ့ရပဲဒါကြောင့်မင်းတို့ပြတာလည်းသူ့ကိုဆွဲပဲသွင်းနေစေ။ဘာဖြစ်ဖြစ်ယောက်ျားတို့ရဲ့မခံကျင်တဲ့စိတ်နဲ့လက်စားချင်နေဆိုတော့ယောက်ျားချင်းကိုချင်းသာနားလဲပါလေကွာ။ဒါပေမဲ့ပြီးခဲ့တဲ့ကိစ္စတွေကိုပြီးတဲ့အချိန်မှာထားသိခြင်းတယ်။ပြန်မစသိခြင်း။ဟာဒါပဲပြောခြင်းတယ်။မပြီးသေးဘူးငွေစုလိုက်။မင်းတင်တယ်လို့ဇလန်းကမပြီးသေးဘူး။အမှန်ကဇလန်းကအခုမှစတာ။ဘာဖြစ်ဦးဝဒီနေ့ကိုလက်ထပ်မယ်လို့ပြောခဲ့ဘူးလေပေါ့။ဟုတ်တယ်မို့။သူ့ကိုလက်ထပ်မယ်ဆိုတာသူ့ဘက်ကမရိုးသားဘူးလို့နင်းနေဆော့ဆွဲတာ။မို့သဘောမတူနိုင်တာအဲ့ဒါကြောင့်ပဲ။နင်းနေကိုလက်စားချင်ချင်စောနေ။မို့အတော့ချသွားမှာစိုးလို့။နင်းနေ။နင်းနေနားလေတယ်မို့။နီနီစကားမဆုံးသေးဘူးနီနီသူနဲ့သဘောမတူနိုင်ဘူးဆိုပေမဲ့ချွေးညက်တစ်ခုတော့ရှိတယ်သူ့မို့ကိုမြစ်တာစင်မြစ်တာမှန်နဲ့ချစ်တယ်ဆိုရင်နီနီသဘောတူမှာပါမို့ဆန္ဒအတိုင်းနေသူရိနဲ့လက်ထပ်ပေးဖို့နီနီလက်လျော့မှာပါသူတကယ်ချစ်တာဝါနီနီตุ๊ตะแกฉิมฉิสู่ล่ะมัวบะหลุหลอกติไหนมาแล้วกวยปะสักก็เปียวหยုံเน่เบหลุหลอกป่ะมะเลยพี่รอตุ๊เป็ดกะโยตามุชิมชินี่นี่ตุ๊ซ้ําตัดทาเลยนี่เนี่ยบะหลุซ้ําตัดทาเลยยูยูเลยบ่าหมอกเปียนตะช้าเม้มัดเตี่ยวกูบ่าย้วยเฉ็ดควยปี้ไล่ทาบ่เอ๊ะจะทําไมมาบดุแลเหรอเนนี่นี่นี่โกไดเน่
南暖你个，古德毛了呢，热太多了，哪古德呢？好得哩个，那不怕皮肉嘞？南暖你，真老偏老古那么特别少女的属于，那真来忙了。哈，偏来呢都要，哎啦偏来呢？呀，偏来呢？好了。阿弟，那差不多闹鬼嘛，没么子的给啥的，伢去吧。妹妹，妹妹表示了生啥病啦？啥来妹妹？哦，妮妮住嘛里，伢们不对，妹妹都在外面哦，都一没多，大没事，没注意的要小么老，老夫给啥的？莫，你这一代呢？找这样的呢，特地找小茶来嘞，伢来帮忙拿妹妹。不好白问你呢，你你妈难得为么死得闹嘛？忙天忙了哈，闹一闹又麻烦。哎，你闹没对啊？你你老几个了？去哪里忙嘛嘞？哦，忙啥没好个？莫，你对那是的，你看哪忙？哎，家家妹妹个忙天忙了，过来吃苦，再转哪个？哦，好，我回家里啊，说米来对来再吃嘞。那明天来李姑妈来，我们回来一面呀。阿拉我身边，我妹子啊，我拿上来帮你耶。哎哎哎，妮妮，姑娘，你们看来嘛？妮妮，把那看看弟弟妮妮呀来过。妮妮，妮妮嘛，吃东西的。啊？妮妮嘛，吃东西的，不对嘞，别怕嘞，叫他。妮妮都前来嘛，你多嘞，都呀。都你有了差不多家里要哪里的哦那骗人的哎哎呀拽妈把你说别你那么你有什么看来小姐毛爹毛了你哎呀都来差别没命哦哎呀你也妈着你你那爹毛了来差多家里不过这边没阿里来差不会你妈呗这么那个你你个都嘛去读书的出来讲混不来的了阿里那边呢这么那里也没干着到哪老家了这么那蘑菇被抓人家人带被送到下来这么那没有理解了这么那送下来你你讲说出家了阿里路说出家了没看来那些谁要穿那个伢有谁够多物业帮你都是让我不用多家了那里的电梦烂的你你来他撇的好的啦没好的路撇路亚的路没好铺路的撇路亚的爸爸撇撇那里给啥的阿龙啊没那种名字不等你的都呀他说：“男人你个就弄吃开的是吧？”哈，讲啊，没有么吃饭的，都吃都还没马路，交给我们了。这牛排孤单的呀，这苦苦的，这苦苦的，在外面扒的苦苦的了，就弄那么漂亮。哈。哎呀啊切薄我没男人你给我蒙你了吗切你了你那些楼楼没人那个头皮楼没啊那样切你了没过没么地位那个都切你了这个时候没楼没啊那样蒙的哪几年才出来过门都我说说冷冷切你个路婆，啊，姑罗，没切这眉毛个，没我偏切你这说冷门弟弟，你说没收面多，啊？别喵贼无，够了。
ောင်နိုင်ရမမို့ဖုံးဆက်တယ်လို့ပြောပေးပါနော်ဘလိုလဲမူဆက်တွေ့ရတာဟင်းလေတော့နေလို့နေသူပြန်ရောက်လာရင်ဖိုးဆက်มาပါမူရေဆန္ဒမစောပါနဲ့ခြေတံတော့လေသူ့ရဲ့အချစ်ကိုမမြင်ရမှာပါပါဦးနေသူတွေ။နန်းတွင်နေလား။ဟုတ်ပါတယ်။ရှင်အဖြေတစ်ခုရှာတွေ့ထားပြီလို့ကျမညွှန်လက်ထားတယ်။ပိတ်ကူတေးကြတယ်ပေါ့နန်းတွင်နေ။ကိုဖြေတစ်ခုရထားတယ်။ဟုတ်ခုတစ်ခုမေးချင်တယ်။မေးပါ။မင်းကစောင့်ဆိုင်နေရတဲ့အချိန်ကာလကကိုချစ်တဲ့အကြောင်းဝင်နေတော့မှလား။အဲဒီကိစ္စပိတ်ညာအရေးကြီးနေလို့လားဦးနေသူတွေ။ပိတ်ကူအရေးကြီးတာဗော။ဟိုကိုလေးကိုမင်းကိုလက်ထပ်ပြရစေ။ကျမလေးလေးနင်းနင်းစဉ်းစားပြီးမှအဖြေပေးပါရစေ။အားလုံးအတွက်အကောင်းဆုံးဖြစ်အောင်ကျမစဉ်းစားမှာပါ။ကောင်းပြီလေ။ကိုဝမ်းသာပါရစေနန်းတွင်ပြာစီ
ตุเรดีนี่ยောက်เมสัวตีอ่ะลุจม่ามาเกราบาจม่าอู้เนตุเรโอ้เป้เสียนครุชิเนลุบาตะคูกาอู้เนตุเรตองทาจีนอกตะคูกาซิซะปวยเผ็ดซา ဘသူစစ်ဆက်ပွဲလဲနဲ့နဲ့ညမုံမူရဲ့စစ်ဆက်ပွဲပါညမုံမူဟုတ်ပါတယ်ဒီမှာဖြစ်စေခြင်းနဲ့စစ်ဆက်ပွဲပါပြီးတော့ဒီမှာတိတ်ဖြစ်စေခြင်းနဲ့အတိုင်းဖြစ်သွားတဲ့စစ်ဆက်ပွဲလေးအဲ့ဒီအတွက်ဒီမှာဦးနေသူတွေကျေးဇူးတင်ပါတယ် ဘုဟုနာချဘအတွက်ကိုခင်နေအောင်အခုတော့စိတ်အေးသွားရတာပါဦးနေသူတွေပြီးတော့ကျမဝါဒနာပါတယ်တရားအားထုတ်တဲ့အလုပ်ကိုလည်းစောင့်ချပြီးလုပ်သွားနိုင်တာပေါ့တရားအားထုတ်တဲ့အလုပ်ငုမင်္ဂလာဆောင်ကိစ္စပြီးကျမစကိုင်းကြောင်မှာယောဂီဝတ်ဖို့ ကြည့်ရတာပါလေဘလောက်ကြာကြာဝတ်မှလဲနန်းနွယ်နေရာတက်ပန်ဝတ်သွားမှာပါဒါအဖြေလားနန်းနွယ်ဒါမင်းတို့ကိုပေးမယ်ဆိုတဲ့အဖြေလား အကောင်းဆုံးစဉ်းစားထားတာမဲဆိုတဲ့အထွေလာတဲ့လက်ဆက်တတို့ဘေးကကိုလှည့်စားသွားတာပဲဟင်မြင်းကိုလှည့်စားသွားတာပဲအခုအဖြစ်အပျက်တွေအားလုံးကိုလှည့်စားမှုတတ်မှန်ကျမကြည်ကြည်နဲ့နဲ့လက်ခံဖို့သဘောတူဖို့အသိမှာပဲဦးနေတယ်ဘာဖြစ်လို့လဲဆိုတော့ မိုးရဲ့အနာဂတ်ကိုကာကွယ်ဖို့ကျမမှာဒီတနည်းပဲရှိတော်လို့ပါချီကျူးတဲ့နန်းနွယ်မင်းရဲ့သေတ္တာလှပါတဲ့လှည့်စားမှုအတွက်မင်းကိုချီကျူးတယ်နောက်ဆုံးကြတော့မင်းမျက်ကုတ်ကိုပြန်ပြီးအနိုင်ယူသွားတာပါဟဲ့ ကျမမနိုင်ပါဘူးမင်းမနိုင်ပေမဲ့ကိုရှုံးနေကွာဒီဘက်မှာကိုရှုံးနေ
ไปเรามามาช่วงนี้เนี่ยนี่ดูดิจะช่วงด้วยกูเยช่วงด้วยกูเหม็นเสียตะคู่ไปเปลี่ยนโลจริงๆนั้นหน่อยมิ้งกูตะคู่ไปมีจริงมิ้งกูชิคเกะมิ้งกู ตะเกียร์ชิคเกะชิคกูเสื่อมเสียขึ้นแล้วอุ้ยนี่ตัวเองมันได้เปล่าเนี่ยกูไปโรงงานมาเสื่อมเสียขึ้นชิคสุดาวุ่นนี่ป้องยาสว่างไม่เปล่าหนีเกะลิลูชูหนีเกะ ไหนมาอุ้งนี่ตัวเองมู้ยเอ็ดหอเตี้ยวอันนี้แน่ก็มาจากเหงียงหีวตัวเมย์อันนี้ต้องมีเตี้ยวอันนี้แน่บ้าจะมาไม่เพียงไหนมาอุ้ง Yeah.
Sound on me, jump the air. All of my blaze up here, you took love, yeah. Show me who the hell, yeah, keep my lips. ငွေရိုးတာကိုခင်နိုင်တကယ်ယူသွားရဲဆိုလို့ရှင်တော့မိဖို့ပဲလွယ်ပါတော့မလဲနော်ဟုတ်တယ်မလားယင်